ରହ। କୁଆଡ଼େ ପଳଉଛି କୁଆଡ଼େ? ରୁହ, ରୁହ। ଅଛି ପରା, ବାବୁ ଧରିକି ଆଣିଛି, ମାନେ ତୋତେ କିଛି ହବନି, ହେଲା। ଆମର ସମସ୍ତେ ଏଠି, ଆମର ବାବୁ, ଭାଇ, ଦିଦି ସବୁ ଅଛନ୍ତି, ବୁଝିଲୁ? ଆଉ ଆଖି ନାହିଁ। ଗୁଲୁ, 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 ଏଇଠି, ଏଇଠି, ଗୁଲୁ, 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 ଗୁଲୁ। ଗୁଲୁ, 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 ଏଇଠି, ଗୁଲୁ, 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 ଗୁଲୁ। ହଁ, ହଁ। ଗୁଲୁ, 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 ଗୁଲୁ। ନମ୍, ନମ୍, ନମ୍। ନମ୍, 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 ଗୁଲୁ, ଗୁଲୁ। ନମ୍, ନମ୍, ନମ୍। ସେମିତି ନାଇଁ, ଭାଇ। ହଁ। ଏମିତି ନାଇଁ। ଗୁଲୁ, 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 ଗୁଲୁ। ବାପା, ପୁଷି ଖାଇବା, ପୁଷି, ବାପା। ᱦᱟᱸᱰᱮ ᱫᱚ ᱥᱮᱱ ᱟᱠᱟᱱ ᱠᱚ ᱧᱟᱢᱟ, ᱴᱷᱮᱸᱜᱟ ᱛᱮ ᱠᱷᱟᱹᱵᱲᱤ ᱛᱮ ᱴᱷᱮᱸᱜᱟ ᱪᱟᱵᱟ ᱠᱚᱣᱟ᱾ ᱛᱮ ᱠᱩᱠᱩᱴᱟ ᱠᱚᱱ ᱦᱚᱪᱷᱮ? ᱮᱵᱟᱨ ᱡᱷᱟᱹᱞᱤ ᱟᱠᱟᱱᱟ ᱪᱮ ᱵᱟᱝ? ᱮ ᱢᱟ᱾ ବାବୁ, ବାବୁ, ତୁ ଯା। ଚଲୋ, ଆମେ ବିଲେଇ ପାଖରେ ଯିବା। ବିଲେଇ। ବିଲେଇ, ବିଲେଇ। କୁଆଡ଼େ ପଳଉଛୁ? କଣ ହେଲା? ᱵᱷᱟᱜᱮ ᱧᱮᱞ ᱠᱮᱫᱮᱭᱟ ᱢᱮᱱᱛᱮ ᱢᱟ᱾ ᱦᱮᱸ? ଏ ବିଲେଇ ର। ମୁଁ ତୋତେ କାହିଁକି ଆଉ ତୁ ମୋ ପାଖକୁ ପଳଉଛୁ? ହାଁ? ବାପା, ଇଏ ତ ରହିଗଲା। ଇଏ ରହିଗଲା ପୁରା। ଇଏ ବେଶୀ କୁଟକୁଟା। ତେ ମଇ ନାଇଁ ତ। ବାପା ଦେଖେ। ଛାଡ଼ି ଦେ। ହଁ? ଏ ନଖରେ କଣ? ବାବୁ, ନଖରେ ନାଇଁ, କାମୁଡ଼ିବ। ଏ ତାକୁ ବି ଏମିତି ମୋ ଭଳିଆ ଏମିତି ବସେଇଲେ ଇଏ ବି ଗେଲ, ଆହୁରି ଗେଲ ହେଇଯିବ। ଇଏ ତ ଚୁପଚାପ ବସି।